Radio Veritas Asia လၢခွံလူၢ်စမှဲၣ်စတီ ပပျိၣ်ယိာ်အစရၣ်လၢ ဆဃိထံၣ်ဃိဒီးနီၣ်လီၤ. ပပျိၣ်ယိာ်အဆဃိထံၣ်ဃိဒီးနီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၣ်န့ၢ်ဝံၤယိာ်နီၣ်လီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖးအဂၤ account နီၣ်မၢဝံၤဒၣ် pwokaren.rvasia.org နီၣ်လီၤ. ပၢ်လၢ အအဲၣ်ဒိးယိာ်စဲးခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖးသံအဂၤ account နီၣ်မၢဝံၤဒၣ် RVA ပူကရ့ၣ်နီၣ်လီၤ. အဲၣ်ကွံဘၣ်ထီဘိမုၢ်ခွါထီအလိၤသ့ၣ်ဧၢ, အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသးထိၣ်အပရၢလၢဆ့ဃံနီၣ်လီၤ. စလူၤကၣ် အဆၢဒိၣ် 9 အဆၢဖိ 50 လၢထီၣ်စိၤလၢ 56. စမၤအသးလၢအထဲထၢၣ်ထဲဝ့ၢ်အမုၢ်လၢ်လၢဘၢဝ့ၢ်တၢ်, အီၣ်က့ၤအသးဂၢၢ်ခၢၣ်လၢအမိၢ်လ့လၢယ့ရူၤၡလ့ၣ်နီၣ်လီၤ. အမၢလၢအသီၣ်လၢဖးလ့ဝဲလၢအမ့ၢ်ယၤလီၤ. အဝဲသ့ၣ်ဘိသိးအမိၢ်တဲဝဲစၢၤလၢအဂၤတၢ်, လ့နၢဝ့ၢ်လၢပစမ့ရအၤပူၤသ့ၣ်အတဝၢ်ဖၢလီၤ. အဝဲသ့ၣ်ထိၣ်ဆၢဝ့ၢ်, အဂံၢ်ဘိယီၤ မွဲအအီၣ်က့ၤအမ့ၢ်လၢအမိၢ်လ့လၢယ့ရူၤၡလ့ၣ်လီၤ. အထံၣ်ဖျဲးစယ့မ့ၣ်ဒဲစယီၤဟၣ်ဒါဘၣ်ဝ့ၢ်တၢ်စ့ဝ့ၢ်, ကစၢ်ဧၢ, ဘိစအံၤလၢယၤမၤဝ့ၢ်အသိးနီၣ်, ပမၢလၢမ့ၢ်ဂဲၤလၢလၢမူခိၣ်တၢ် အခွဲးပလၢဖးနီၣ် မွဲနသးအီၣ်စ့ၢ်ဧါ. အဝဲဒၣ်ကၠးစိအသးတၢ် အလၢအဝဲသ့ၣ်စ့ဝ့ၢ်, နသံၣ်သးယီၤ မွဲဘိသံၣ်လၢဘိသံၣ်လၢနီၣ် နသံၣ်သံယၤအံၤ, အဂံၢ်ဘိယီၤ ပၡါအဖိခွါယီၤ ဂဲၤမၤသံၣ်ပၡါအသးမၢအံၤ, အံၤမွဲအဂဲၤထိၣ်ဒဲတၢ်ဒဲစၢၤလီၤ. ဝဲသ့ၣ်လ့ထီၣ်ဝ့ၢ်လၢတဝၢ်အဂုၤအဂၤလီၤ. မွဲကစၢ်ယွၤအစသးထိၣ်အပရၢလီၤ. နကြၢးစၢကဲဘျီဘျီဂၤ, ဆၢထၢၣ်ဒွဲလၢဆၢနၢ်အါ, ယိၤလၢဝါစၢ်ခရံာ်အခိၣ်နၢ်, အိၣ်မူမၤစီထၢနသး, စၢ်ခရံာ်အပှၤဂဲၤနၢ်လၢပျိ, အိၣ်မူမၤစၢၤပာ်ခိၣ်ယီၤ, အခိၣ်မူမၤစၢၤပာ်အခိၣ်, ပှၤဒဲး လၢပလဲၤနၤ, အိၣ်မူယိာ်ကွၢ်မၤစၢၤထၢ, စၢ်ခရံာ်လၢပလဲၤနၤ, အိၣ်မူမၤစၢၤပာ်, ထံၣ်သိလၢ်လၢ်အဘီဒဲးပာ်အခိၣ်, ကစၢ်အခိၣ် လၢပလဲၤနၤ, အိၣ်လၢပျိကစၢ်မူယိာ်ထၢ ခိၣ်နၢ်ယဲလၢဝါလူၤသီ, ခွဲးလၢနဆှၢနဘျၢဒီး, ခိၣ်နၢ်အလုၢ်မူမၤစၢၤနၤ, မုၢ်နၤဖီယိာ်မၤဒုးသး, စၢ်ခရံာ်လၢပလဲၤနၤ, အိၣ်လၢပျိမူမၤစၢၤပာ်, အိၣ်ယီၤအခိၣ်မူမၤစၢၤပာ်အခိၣ်, ပှၤဒဲးလၢပလဲၤနၤ, အိၣ်မူယိာ်ကွၢ်မၤစၢၤထၢ, စၢ်ခရံာ်လၢပလဲၤနၤ, အိၣ်မူမၤစၢၤပာ်, ထံၣ်သိလၢ်လၢ်အဘီဒဲးပာ်အခိၣ်, ကစၢ်အခိၣ် လၢပလဲၤနၤ, အိၣ်လၢပျိကစၢ်မူယိာ်ထၢ အိၣ်ဂၤလၢလံပလဲၤနၤ, ပဆၢမုၢ်အဝ့ၢ်ယိာ်ထၢ, ဆၢနၤမ့ၢ်သးဒၢဒါစိၤပာ်, စၢ်ခရံာ်ဆၢမၤစၢၤကစၢ်, စၢ်ခရံာ်လၢပလဲၤနၤ, အိၣ်လၢပျိမူမၤစၢၤပာ်, အိၣ်ယီၤအခိၣ်မူမၤစၢၤပာ် ပခိၣ်နၢ်စၢဖှိၣ်သ့ၣ်ဧၢ, မုၢ်လၢနံၤယီၤ မုၢ်လၢ်သးခွံယိၤတောင်စိမ်းဃံအဂၤ ပၢ်အဲၣ်ဒိးရၤလီၤန့ၢ်မးနသ့ ပာ်လၢအတၢ်ယဲၢ်တၢ်ဃၢသ့ၣ်လၢဖး အမုၢ်ဒၣ်အီၤနီၤ ကဘၣ်အၢၣ်လုၢ်အဖှိၣ် အလုၢ်ဒိၣ်ဃ့ဒိၣ်ဂ့ၤဂ့ၤဘၣ်ဘၣ်အဂၤနီၣ်လီၤ. ဖးကစၢ်ယွၤဖံးထၣ်အံၤအဖှိၣ်သ့ၣ်လၢဖးနီၤ ကဘၣ်မၤကဲထၢၣ်ဝဲဒၣ်လီၤ. စလၢစုကဂုာ်ထၢၣ်အါထၢၣ်အဂၤ စမၤပဒၢထၢ်လၢဖးနီၤ လၢမွဲဘၣ်သနီၣ်လီၤ. စပဒၢထၢ်ဒၢလၢ် စမၤလၢထံၣ်ဖုသးသ့ၣ်နီၤ မွဲဝဲဒၣ် စမၤအဒိၣ်ထၢလီၤ. ကစၢ်ယွၤအစထူၣ်စူၤအီၤထၣ်ဝဲ လၢလံာ်စမိၤၡ့အခၢၣ်ထံးလၢ 3 အဆၢဒိၣ် 1 အဆၢဖိ 28, ယွၤဆိၣ်ဂ့ၤအဝဲသ့ၣ်ဒဲး စံးဝဲသ့ၣ်, အါထၢၣ် ဟူးထၢၣ်နသ့ၣ်ဝဲ, အါလၢ်ဒဲး မၤဃ့ထၢၣ်ဂၢၢ်ခိၣ်ချိၣ်ယီၤ ဒဲး မၤနၢၤမၤစၢ်ဂၢၢ်ခိၣ်ဒဲး ပၢဒံးသ့ၣ်ယၤသ့ၣ် လၢမၤစမဲာ်ဖၢၣ်, ဒဲးထူးသ့ၣ်လံၤသ့ၣ်လၢစဖိဖၢၣ်, ဒဲးကယဲၢ်စသးမၢၣ်လၢအဂဲၤဂၢၢ်ခိၣ်ချိၣ် ကိးအမံၤဒဲးစံး. ယွၤအစထူၣ်စူၤသ့ၣ်ယီၤ ဘိစုကဂုာ်ထၢၣ်အါထၢၣ်အဂၤ ပာ်လၢအတၢ်ယဲၢ်တၢ်ဃၢလၢဖး အမုၢ်ဒၣ်အဝဲဒိၣ်ဒိၣ်အါအါလီၤ. အဲၣ်ကွံမးပခိၣ်နၢ်စၢဖှိၣ်သ့ၣ်ဧၢ, ပဆါခမျၢၣ်သ့ၣ် အစၢ်အီၣ်မၢ်သးအဂၤနီၤ မွဲဝဲအကၢဒိၣ်မးလီၤ. ဆါအစသးမၢၣ်နီၤ ပကဘၣ်ယိယၢ်ပာ်ကါဝဲကိးဂၤနီၣ်လီၤ. မ့ၢ်ဘၣ်နလဲၣ်နီၤ ပဆါစသးမၢၣ်နီၤ မွဲဝဲထးဝဲဃုဒိၣ်ဝဲနးမးလီၤ. ဆါခမျၢၣ်အစၢ်အီၣ်မၢ်သးနီၤ မွဲဝဲဒၣ်ကစၢ်ယွၤပၢထၢ်ဝဲလီၤ. ဆါခမျၢၣ်နီၤ ဂၢၢ်ခိၣ်ထၢဘၣ်ယၤ ဆါထီအလိာ်ကိးဂၤနီၣ်လီၤ. အလွံၢ်အဖုၣ်အထီ အမုၣ်အခွါဖုသးဆံးထီအလိာ်နီၣ်လီၤ. လၢလံာ်ကၤနိၣ်သနီၣ် 1398 ဖုသးဆံးပူၤကိးဂၤ အီဖျဲးမၢၣ်ထၢၣ်အဂၤ ကဘၣ်န့ၢ်ဝဲလီၤ. လၢ 1994 နံၣ် လါအီးကထိဘၢၣ် ထံခၢၣ်သ့ၣ်လၢစမၤကဲထၢၣ် အဒၢလၢ်စၢ်အီၣ်ကီၢ်အဖၢၣ် သၢခွါကၠိပီ နံၣ်ဂၤလၢဂၤစံးဝဲ, စးထီၣ်လၢဖုသး ကဲထၢၣ်လၢမူဒၢလၢ်အခဲ ပကဘၣ်ယိယၢ်ဘၣ် ဆါအီၣ်မၢ်သး ပကဘၣ်ယူၢ်ဒၣ်ခွါဒၣ်လီၤ. လၢအကဲထၢၣ်ဘၣ်ပဆါလၢဂၤအဆၢအထီ ပကဘၣ်အီကံၤသ့ၣ်ယၤထါလီၤ. ပဆါကိးဂၤအစၢ်အီၣ်မၢ်သးနီၤ ကဘၣ်အဲၣ်တၢ်ထါဝဲလီၤ. မိၢ်ဖးသ့ၣ်နီၤ ဖုသးလၢအီဖျဲးဒံးဘၣ် အီၤလၢမူအဒၢလၢ်ဖၢၣ်နီၤ အသးမၢၣ်အဂၤ ကဘၣ်အီကံၤဝဲအလုၢ်ဒိၣ်ဃ့ဒိၣ်လီၤ. အံၤမိၢ်ဖးသ့ၣ် နထိၣ်ဆၢဘၣ် ဖုလၢကကဲထၢၣ်ပဆါလၢဖး လၢအမၤသံခွဲးဝဲဒၣ် လၢအမူဒၢလၢ်လၢဖးနီၤ မွဲဝဲဒၣ် စမၤသံပဆါအသးအဒိၣ်ထၢလၢမ့ၢ်လီၤ. မိၢ်ဖးသ့ၣ်ကဘၣ်သ့ၣ်ယၤနၤသ့ၣ်ထၣ်ထံထံၣ်လီၤ. ဘၣ်ဒံကဝ့ၢ်ဒူၣ်စၢ်အီၣ်ကီၢ်နံၣ်ဘျၢလဘျၢ ပာ်လၢအမၤသံဖုသး လၢမူအဂီၢ်ဒၢလၢ်ဖၢၣ်နီၤ မွဲဝဲဒၣ် စမၤမၢ်အဒိၣ်ထၢလၢမ့ၢ်လီၤ. လီဖျီထၢၣ်ထါဝဲလီၤ. အဲၣ်ကွံမးပခိၣ်နၢ်စၢဖှိၣ်သ့ၣ်ဧၢ, မုၢ်ဆၣ်လၢနံၤယီၤ ဆါခမျၢၣ်သ့ၣ်လၢဖး စဒဲးဘၣ်နီၤ လၢသ့ၣ်ယၤလၢဘၣ်ဝဲ စဒဲးဘၣ်လီၤ. စမၤသံဖုသးလၢအမူဒၢလၢ်ဖၢၣ်နီၤ ကဲထၢၣ် စဒဲးဘၣ်နီၤ လၢသ့ၣ်ယၤလၢဘၣ်ဝဲလီၤ. ဂၢၢ်ခိၣ်ထၢဘၣ်ယၤ စမၤလၢထံၣ်ဖုသးနီၤ မၤဝဲဒၣ်ဘူးဘူးယီၤယီၤ ဘိအသးလုၢ်အီၤသိး မၤဝဲဒၣ်လီၤ. လၢစမၤသံနီၤ လၢသးအၢဝဲနးမးလီၤ. နံၣ်ကိးနံၣ် ဖုသးသ့ၣ် ဘၣ်ထိၣ်သံလၢအမူအဒၢလၢ်ဖၢၣ် အဝဲဒၣ်အခွၢ်ဘျဲၣ်ကိးနံၣ်လီၤ. စမၤသံဖုသး လၢမူဂီၢ်ဒၢလၢ်ဖၢၣ်နီၤ မွဲဝဲဒၣ် စဒဲးဘၣ်ဖးဒိၣ်လီၤ. ဖုသးစ့ၣ်ပူၤသ့ၣ် ဘၣ်ထိၣ်စမၤနၢၤမၤစၢ်ဒူဒူနီၣ်လီၤ. ဘူးနီၣ်သိး သၢခွါပီလူ နံၣ်ဂၤလၢဂၤစံးဝဲ, ဖုသးလၢအီဖျဲးဒံးဘၣ် အဆၢအထီ ပာ်လၢအီကံၤ ဘုလုၢ်ဘုစူၣ်ဘၣ်ဝဲနီၤ မွဲထံလၢ်စၢအစုၣ်လၢ ဆၢဃံဆၢလၤဖၢယိာ်လီၤ. ကစၢ်ယွၤအစီအမၢ လၢတဲလၢထၢဝဲလၢဖးနီၤ မၤဂၢ်ဂီၤခွဲးဝဲယိာ်လီၤ. အနီၢ်လၢကဒံးဘၣ် သၢခူ ကၠိမၤဖံစံးဝဲ, မုၢ်ဆၣ်လၢနံၤယီၤ ဂၢၢ်ခိၣ်ထၢဘၣ်ယၤ အစဒၢသုးနံၣ်ဘျၢလဘျၢ ကဲထၢၣ်လၢကဒံးဘၣ် ကစၢ်ယွၤဒဲး စဒဲးဘၣ်နီၤ လၢသ့ၣ်ယၤလၢဘၣ်ဝဲနီၤ လၢသးအၢဝဲနးမးယိာ်လီၤ. စတိစလီနီၤမွဲမနုၤလဲၣ်, စဒဲးဘၣ်နီၤမွဲမနုၤလဲၣ်နီၤ လၢသ့ၣ်ယၤလၢဘၣ်ဝဲဒဲး စသ့ၣ်ယၤနၤသ့ၣ်လၢဖး လၢမၤဝဲယိာ်လီၤ. စကွ့ထါလိာ်သး စလီဖှိၣ်အသးအဲၣ်ကွံလၢဘျါ စလီခွါခီၣ်ဆါလၢကျိဘၣ် စမၤသံဖုသးလၢအမူဂီၢ်ဒၢလၢ်ဖၢၣ်သ့ၣ်နီၤ ဆါခမျၢၣ်သ့ၣ်အါအါ လၢဒၣ်ဘၣ်လၢသ့ၣ်ယၤလၢဘၣ်ဝဲလၢစဒဲးဘၣ်သ့ၣ်နီၣ်လီၤ. ယၤကမျၢၢ်သံးစတီစလီ စမုာ်စလါသံးလၢဖး လီခွါဘၣ်ဝဲလၢအဘၣ်မးဖၢသးနီၣ်လီၤ. မုၢ်ဆၣ်လၢနံၤယီၤ ယၤကမျၢၢ်သံးလီခွါစတီစလီ ဘၣ်လၢအဘၣ်မးဖၢသးနီၣ် စမါလၢထံးဖုသး စပဒၢထၣ်ဖုသးလၢမုၢ်ကဒၢထၢၣ်န့ၢ်ဝဲအဂၤနီၣ် ဆီမီၣ်အီၣ်ဃာ်ဝဲလၢအဝဲသံး စမုာ်လါဒဲ စဖီဖျ့းကန့ၢ်အဂၤလီၤ. စသံးနီၣ် မၢဝဲဒၣ် နၢ်သးနၢ်ခီ ကဘၣ်ဒၣ်စၣ်ယၤစဂၤဂီၤသံးနီၣ်လီၤ. အကွံဘၣ်ပခိၣ်နၢ် ယိၣ်ဒီဖုသံးဧၢ, ကစၢ်ယွၤတဲလၢထၣ်ယၤကမျၢၢ်သံးယီၤ ဖံးထၣ်ဝဲအသးမၢၣ်လီၤ. မွဲဘိနီၣ် ယၤကမျၢၢ်အသးမၢၣ်အဂၤနီၣ် ကစၢ်ယွၤလဂၤဃၣ် ပၢထၣ်ဝဲလီၤ. ပစ့ဃံ Mother Teresa စံးဝဲ ပစသးမၢၣ်နီၣ် ကစၢ်ယွၤဖံးထၣ်အံၤဘၣ် အဂံၢ်ဒိၣ်ထၢၣ်စဖံးလၢမ့ၢ်လီၤ. မွဲပနီၣ်တၢ် စမါသံးယၤကမျၢၢ်အသးမၢၣ် လၢစဒုးသုး စမါနၢမါစၢ်ဒဲ စမါလၢထံးခွံးဖုသးလၢမုၢ်ဒၢလၢၢ်ဖၢသံးလၢဖးနီၣ် ပဒၣ်ဘၣ်လၢဂၢၢ်ကူၣ်ဖၢထၢဘၢယၤနီၣ် ဆါနၢဝဲလၢပဂၢၢ်နါမးလီၤ. စမါသံးပယၤအသးအဒိၣ်ထၢၣ်နီၣ် မၢဝဲဒၣ် စမါလၢထံးဖုသးလၢအမုၢ်အဂုၤဒၢလၢၢ်ဖၢနီၣ်လီၤ. ပၢ်လၢအထၢၣ်ထၢၣ်ခွံးယၤကမျၢၢ်အသးန့ၢ်ဝဲနီၣ် မၢဝဲဒၣ်ယွၤလဂၤလီၤ. မွဲမပၢ်မးထၢၣ်ထၢၣ်ခွံးပယၤအသးမၢၣ်လၢန့ၢ်ဘၣ်လီၤ. ပခိၣ်နၢ်စၢဖုသံးဧၢ, သးခွါပီလူးဃုဂၤလဂၤစံးဝဲ စလၢစမါဂၤဂီၤ စအီၣ်မၢၣ်သးနီၣ် မၢဝဲဒၣ် စဒုးစၣ်ယၤထဲစမုာ်ဆူၣ်ဘၣ်လီၤ. ဘိနီၣ်သိး ထံခၣ်ခရၢၣ်ယၤကမျၢၢ်သံးကိးဂၤ ကဘၣ်ပဒၢထၣ်စသးမၢၣ်နီၣ် အမုၢ်ဒၣ်အီၣ်ဝဲဃိဒိၣ်မးလီၤ. ဘိနီၣ်သိး ယၤကမျၢၢ်သံးကိးဂၤ ကဘၣ်လီစၣ်ယၤထဲ ပၢ်လၢအပဒၢထၣ်ဖုသးလၢအမုၢ်ဂုၤဒၢလၢၢ်ဖၢလၢဖးဒဲ စဒဲဘၣ်လၢအီၣ်ဖုသးလၢဖး ကအီၣ်ဖျဲးဘၣ်အဂၢၢ် ကဘၣ်ပဒၢထၣ်ဝဲလီၤ. လၢစမါသူး အဆၢဒိၣ် 49 အဆၢဖိ 48, ထီမါသံးပယၤလဂ့ၤ မၢဝဲဒၣ်ယွၤအစမၢၣ်လိလၢမ့ၢ်လီၤ. အကွံမးပခိၣ်နၢ်စၢဖုသံးဧၢ, ယိၣ်ဒီဖုသံးကိးဂၤ ယိၣ်ဒီအမုၢ်ဒၣ်အဃိဒိၣ်လၢမ့ၢ် လၢအဖုသံးကကဲထၢၣ်အဂၢၢ် လၢအချုးအသးလၢကဲထၢၣ်ဘၣ်အဂၢၢ် စမါသံးဖုသးလၢအမုၢ်အဂုၤဒၢလၢၢ်ဖၢ လၢမွဲဘၣ်စတီ စမါသံးဖုသးလၢဖးအစမါသံးယီၤ လၢယွၤအမဲာ်ညါ မၢဝဲဒၣ်စဒဲဘၣ်စမါမၤအဆၣ်မးလီၤ. မၢဝဲဒၣ်ယိၣ်ဒီဖုသံး အီၣ်က့ၤဆၣ်ပဲခွံးကစၢ်ယွၤ အခိၣ်အတၢ်သံးနီၣ်လီၤ. အကွံမးပခိၣ်နၢ်စၢဖုသံး ယိၣ်ဒီဖုသံးကိးဂၤဧၢ, မုၢ်ဆၣ်လၢနံၤယီၤ အၣ်ဃာ်နၤသ့ၣ်လၢထဲသးထံထံလီၤ. စဒဲဘၣ်အဒိၣ်ထၢၣ်လၢစမါသံးခွံးယၤကမျၢၢ်အသးမၢၣ် စပဒၢထၣ်ဖုသး လၢကကဲထၢၣ်လၢမုၢ်အဂုၤဒၢလၢၢ်ဖၢလၢဖးနီၣ် မၢဝဲဒၣ်စမါဂၤဂီၤခွံး ဂၢၢ်ကူၣ်အစမုာ်ဆူၣ်ဘၣ်နီၣ်လီၤ. ဖုသးသံးကိးဂၤ ကဖီဖျ့းလၢစဒဲဘၣ်ယီၤကန့ၢ်အဂၢၢ် အန့ၢ်ဂံၢ်ဘါလၢယွၤအီၤ အက့ၤစမါဆၢ လၢသးမုၢ်စ့ဃံးအီၤဒဲ ပစ့ဃံးသံးအီၤကိးဂၤဒဲးလီၤ. 9:30 ပခိၣ်နၢ်ယပူၤ ထီၣ်ပှဲၤထံသိးထီၣ်လိာ်သံၣ်ဧၢ, လၢနံၤယီၤ ယမိၢ်ရၤလီၤန့ၢ်အ့ၣ်ဘၣ်နသံၣ် လၢပဖျိဆူအဂ့ၢ်အကၠီနီၣ်လီၤ. စလၢပဖျိဆူယီၤ ဂၤထဲအီၤလၢထၢၣ်ဝ့ၢ် ဆူဒီၣ်လၢအမၤအၢဖံးအၢ စလၢအဖီခွံဖျိဖျိအိၣ်နီၣ်လီၤ. ဘိနီၣ်အသိးစ့ၢ် ပဖျိဆူယီၤ လၢဂၤဒၣ် ဘိဝၤအထံးအသိးနီၣ်စ့ၢ်လီၤ. စလၢဝၤနီၣ် အီၤသၢလၢဃိထၢၣ်အသးလၢ လၢလလၢဘၣ်လလၢဒဲး လဝၢဘၣ်လဝၢနီၣ်လီၤ. မုၢ်ဆါကနံၤယီၤ ဝၤအထံးနီၣ် ဃိထၢၣ်ဒၣ်ဝ့ၢ်လၢထံးဃၢ်လီၤစ့ၢ် အဝ့ၢ်ဒၣ်အကၠီ ပသ့ၣ်ညါဘၣ်လၢပအၣ်ဃုာ်အၣ်ဃာ်စၢ် ပကိးသ့ၣ်သံၣ်လၢဖးအသိးနီၣ်လီၤ. လၢနၢနၢနီၣ် ဖံးအယၣ်လမံၤဘၣ်လမံၤ လမီၣ်ဃီဘၣ်အသိး ဝၤအထံးသံၣ်စ့ၢ် လၢနၢနၢ ဂဲၤဃိထၢၣ်ဝ့ၢ်ဒၣ်လၢအဒိ လၢနၢနၢနီၣ် လၢပျၢ်ဃိထၢၣ်ဝ့ၢ်လၢလၢထံးဃၢ်နီၣ်လီၤ. ဘိနီၣ်အသိး ပဖျိဆူယီၤစ့ၢ် မီၣ်ဃီဒၣ်ဝ့ၢ်လၢဝၤအထံးအသိးအကၠီ ပဖျိဆူဒဲး ဝၤအထံးနီၣ်စ့ၢ် ပဘဲဖးလၢလၢန့ၢ်ဘၣ်နီၣ်လီၤ. ဝၤအထံးလၢအဂဲၤကဲထၢၣ်နီၣ် စဆၢဃိမွဲဂ့ၤ စခိၣ်မွဲဂ့ၤ ပၢ်လဲၤထံဃိထၢၣ်လၢအဖျးအထီၣ်ဒဲး ဖံးအယၣ်သံၣ်အဂ့ၤနီၣ်လိၤဝ့ၢ်ဒၣ်နီၣ်လီၤ. ဝၤအထံးယီၤ ဘိကဂ့ၤထၢၣ်အသိး စအခိၣ် 8 degree centigrade 36 degree centigrade လိၤဝ့ၢ်ဒၣ်ဂီၤ စဆၢအဂ့ၢ်အရှါထုး 39 စုမုၢ်လိၤဝ့ၢ်ဒၣ်နီၣ်လီၤ. ကဘၣ်အီၤလၢစအစီၤဖျ့စီၤသ့ၣ်အလၢ်စ့ၢ်လိၤဝ့ၢ်ဒၣ်နီၣ်လီၤ. လၢစၢ်ဒၣ်စၢၤ စဆၢအဂ့ၢ် 47 စုမုၢ်ဒဲး 157 စုမုၢ်အလၢ်လၢဖးနီၣ် မွဲဝၤကဲထၢၣ်အါဝ့ၢ်ဒၣ်နီၣ်လီၤ. စလၢဝၤနီၣ် စီၤဂ့ၢ်အီၤလၢဆံပူၤလီၤဂီၤ မ့ၢ်အလၢ်ဂ့ၤလၢဖးနီၣ် ထီကဲထၢၣ်ဝ့ၢ်ဒၣ်အါနီၣ်လီၤ. လၢမ့ၢ်ယီၤနီၣ် အဂုာ်န့ၢ်ထၢၣ်စအစီၤန့ၢ်ဂီၤ ဝၤအထံးအဂ့ၢ်မွဲကဲထၢၣ် စီၤမ့ၢ်ဂ့ၢ်ဆံးနီၣ်လီၤ. ဘိယီၤမွဲ အစုအဝ့ၢ် 75 စုဒဲး အချုးအဝ့ၢ် 1250 အကၠီ ပသ့ၣ်ညါနီၣ်လီၤ. စအခိၣ်အါလၢအၡၢ်လၢဝၢလၢဖးနီၣ် ဝၤအစုအဝ့ၢ် 45 မံၤဒဲး အချုးအဝ့ၢ် 75 မံၤအကၠီ လၢအၡၢ်လၢဝၢဖၢယီၤ မွဲဝၤအကဲထၢၣ်အအါထုးနီၣ်လီၤ. လၢခၢၣ်ပယၢဖၢယီၤစ့ၢ် ဝၤအစုအဝ့ၢ် 22 မံၤဒဲး အချုးအဝ့ၢ် 102 မံၤအဘိးဘၣ်အကၠီ မွဲအဂဲၤကဲထၢၣ်ဒၣ်ဝ့ၢ်လၢစီၤဘၣ်လၢစီၤနီၣ်လီၤ. လၢအဘၣ်ဃးဝၤအမံၤသံၣ်လၢဖးနီၣ် ကိးဝ့ၢ်ဒၣ်အမံၤအဝ့ၢ်ဒၣ်အါအါနီၣ်လီၤ. စလၢဝၤနီၣ် ဂၢၢ်ခိၣ်ထၢဘ့ၣ်ယၤ ပၢ်ကိးဂၤဒဲးအဂ့ၢ် မွဲအကဲထၢၣ်လၢစအဂံၢ်ထုးဒဲး အမၤစၢၤန့ၢ်ဝ့ၢ်လၢအါလၢလၢအမွဲ စပိာ်စလၢအဂံၢ်ထုးအမံၤနီၣ်လီၤ. ပစၢ်အီၤမၢဖၢ မွဲအဖံးအံၤကၢစမါဆၢ မွဲအန့ၢ်ဝ့ၢ်ပၢ်ကိးဂၤဒဲးအဂ့ၢ်နီၣ်လီၤ. စလၢဝၤနီၣ် ပစသၢစဒီဖၢမွဲဂ့ၤ ပစလ့စထဲအဖၢမွဲဂ့ၤ ပမၤစၢၤဖံးစၢၤအဖၢမွဲဂ့ၤ ပဖိလိာ်ထၢၣ်စၢ်ခီ စအၣ်စအီလၢ်ဒဲး ပဖိလိာ်န့ၢ် ခွံဘီလၢဖးန့ၢ်ဝ့ၢ်ဒၣ်နီၣ်လီၤ. လၢကဒံးဘၣ်လၢ ပစဖံးစမါဖၢစ့ၢ် မွဲအကဲထၢၣ်စမါဆၢအဂံၢ်ထုးဒဲး စအူစဒ့ဖၢစ့ၢ် မွဲအမၤကဲထၢၣ်စၢၤန့ၢ်ဝ့ၢ်ဒၣ်နီၣ်လီၤ. စပိာ်စလၢ်လၢဖးစ့ၢ် ဘိလဖီဘၣ်လၢဝၤအသိး ခီမုၢ်ဆါကနံၤယီၤ စလၢဝၤနီၣ် ပမၤကဲထၢၣ်စၢၤအလၢ်န့ၢ်ဝ့ၢ်ဒၣ်အါအါဂီၢ်ဂီၢ်နီၣ်လီၤ. အံၤမွဲ ပယူၢ်ထဲလၢတဝၢဖၢတၢ် ပၢ်သၢထၢၣ်ယံၤလၢဝၤအါဒၣ်စၢၤအသိး လၢဝၤအဖၢဖၢနီၣ် အဘျၣ်အဘှါအဝ့ၢ်ဆ့ၣ်နီၣ်လီၤ. လၢဝၤအဖၢဖၢအဘျၣ်အဘှါနီၣ် မၤကဲထၢၣ် ပကွ့လံာ်ကန့ၢ်အဂ့ၢ် စၢ်ခီသံၣ်လၢဖးန့ၢ်ဝ့ၢ်ဒၣ်နီၣ်လီၤ. ဝၤအဖၢဖၢအဘျၣ်အဘှါနီၣ် ဂ့ၤနၤဒ်သ့ၣ်ဖၢအဘျၣ်အဘှါအကၠီ စလၢဝၤနီၣ် အရ့ဒိၣ်ဝ့ၢ်ဒၣ်နီၣ်လီၤ. ဘိသိးအသိးစ့ၢ် ဝၤလၢအဒိအခၢၣ်ထံး လၢအဂဲၤဖျိထၢၣ် ဝၤဘၢလၢဖးစ့ၢ် ခီခါအိၣ် ထီၣ်ပဆါအဖီအၣ်လၢမံၤလီၤလၢ်နၤ မုၢ်ဆါလၢနံၤယီၤ ဘိစလ့ထၢၣ်လ့ထၢၣ်အီထၢၣ်အသိး မၤကဲထၢၣ်ဖိလိာ်ဝ့ၢ်ဒၣ် ဝၤဘၢအဃဲ ဝၤဘၢအသိၣ်ဘီ ဝၤဘၢအဆဲးဒဲး ဝၤဘၢအအၣ်ဂိၣ်သံၣ်လၢဖးနီၣ် ပကဒၣ်ဘၣ်လၢဖၠၣ်ဖၢနီၣ်လီၤ. မုၢ်ဆါလၢနံၤယီၤစ့ၢ် ဝၤနီၣ် ပဆါသံၣ်လၢဖး မၤကဲထၢၣ်န့ၢ်စသိၣ်စကီယိာ်ဆ့ၣ်နီၣ်လီၤ. ပၢ်လၢနၢနၢ ပကဲဒိၣ်လၢဖး မၤကဲထၢၣ်န့ၢ် စအၣ်ဝ့ဝၤလၢ်လၢ စသၢစဒီဖးဒိၣ်ဖၢယိာ်နီၣ်လီၤ. လၢကဒံးဘၣ် ထီၣ်ဝၤယီၤ မ့ၢ်ဃူသးဖျိးန့ၢ်ယိာ်လၢ ထံဂုၤဂၤခၢၣ်ဂုၤဂၤယိာ်နီၣ်လီၤ. လၢဂၢၢ်ခိၣ်ဖၢယီၤ ပဆါသံၣ်လၢဖး အဲၣ်ဒိးမၤန့ၢ်ဝၤသွါထီၣ်သံၣ်လၢဖးယိာ်ဆ့ၣ်နီၣ်လီၤ. လၢစၢ်ဒၣ်စၢၤ ဂျပန်ထံခၣ်ဒိဖၢနီၣ် ဂျပန်ထံခၣ်ဖိသံၣ် မၤန့ၢ်ဝၤသွါထီၣ်ဒဲး ကဲထၣ်လၢအဝ့ၢ်ဒၣ်သံးအဂၢၢ် စၢအဂံၢ်ကမ့ၢ်ယိာ်နီၣ်လီၤ. လၢအဖီခွံန့ၣ် 40 အထီၣ်ဒၣ်အိၣ် ဝၤဆၢမ့ၢ်ဒဲး ဝၤလၢမၤနီၣ် မွဲအမၤန့ၢ်ဝ့ၢ်လၢခွံဘီလလၢ်ဂီၤ ဘၣ်စသိၣ်စူဝ့ၢ်ဒၣ်လၢထံခၣ်အဂုၤအဂၤနီၣ်လီၤ. လၢခါခါအိၣ် ဝၤနီၣ်ပဆါသံးလဖး ထဲန့ၣ်ချါ 6, 9 လါနၤ ဆၢထီၣ်မုၢ်ဆါကနံၣ်ယီၤ မွဲဘိစလ့ထၣ်လ့ထၣ် အီထၣ်ဝ့ၢ်အသိး မွဲကမၤကဲထၣ် စပိာ်စလၢ်န့ၢ်ဝ့ၢ်ဒၣ်ဂံၢ်ဂံၢ်ဘါဘါ ဃံဃံလါလါယိာ်နီၣ်လီၤ. လါနၤအံၤ ပအၣ်ဃၣ်ထဲ မုၢ်ဆါကနံၣ်ယီၤ ဘိစလ့ထၣ်လ့ထၣ် အီထၣ်အသိး စလၢအယိာ်လၢဂၢၢ်ခူၣ်ဖၢယီၤဆ့ၣ် မွဲအအီထၣ်ဝ့ၢ်ဒၣ်အကၠီ ပကဒၣ်ဘၣ်နီၣ်လီၤ. ဝၤအဆံးလၢအဒိဖၢအဝံၣ်လဖးနီၣ် ပဒၢထါန့ၢ်ဖံးကလၢဃီန့ၢ်ဝ့ၢ်ဒၣ်ဂီၤ ထံဂဲၤဆ့ၣ်လၢဘၣ်ဆီလါနၤ မွဲပဒၢထါန့ၢ်ဖံးအယီၤ န့ၢ်ဝ့ၢ်ဒၣ်လၢ စလၢဃီအဖၢနီၣ်လီၤ. ထံဃူနၢ်လုၢ် စအလၢ်လဖးနီၣ် ထီမွဲပသၢထါန့ၢ်ဝ့ၢ်အထံးအါအါကၠၢ် မွဲပဒၢထါထံ ဂဲၤဃူထၣ်ကန့ၢ်ဝ့ၢ်ဒၣ်နီၣ်လီၤ. စလၢဝၤနီၣ် ပဒၢထါန့ၢ်လၢစလၢအယိာ်လၢပဆါသံးလဖးအဂၢၢ် ဘိသိးလံမုၢ်လဖုးလၢ ထံဃူထၣ်လၢဖံးလၢဃီသံးလဖးန့ၢ်ဝ့ၢ်ဒၣ် လၢစအထံးလမ့ၢ်အသိး ဘိမၤဃုထၣ်ဖံးအလၢ်န့ၣ်အါနၤဒံး သ့အထံးဒံးနီၣ်အကၠီ ပၢ်အၣ်ဃၣ်စၢး တရူးပၢ်အၣ်ဃၣ်စခိၣ်နၢ်ဒူသံးလဖး လီၤထၣ်ဝ့ၢ်ဘိယီၤအသိးလီၤ. လၢဖျိဖျိအိၣ် ဖျိလဖးနီၣ် ဂၤထဲအီၤလၢခိၣ်လီၤကူၣ် တဝၢလဖးနီၣ် ဝၤသံးသ့ထံးသံးအဝ့ၢ်ဒၣ်အါအါဂီၢ်ဂီၢ်နီၣ်လီၤ. လၢဝၤအီသၢလၢသးအလၢ်လဖးနီၣ် အဝ့ၢ်ဒၣ်သံးကိးဂၤဒဲး အစသးမၢကအၣ်ဘၣ်အီဘၣ် လနံၤဘၣ်လနံၤအဂၢၢ် လကါဒံးဘၣ် ဘိစလၢ်စကွံကအီထၣ်လၢယံၤဒီဖၢကန့ၢ်အဂၢၢ် ဘၣ်လ့ထၣ်ဖဲန့ၢ်ဝၤလၢခိၣ်လီၤကူၣ်နီၣ်လီၤ. လၢအဝ့ၢ်ဒၣ်သံး မိၢ်မၤန့ၢ်လၢဝၤလဖးနီၣ် ဖ့ၣ်ဝ့ၢ်ဂီၤ လၢအအီလၢထၣ်ဝၤလဖးနီၣ် ဖံးထၣ်ဝ့ၢ်ဒၣ် ဘိအစဘၣ်အသးအသိးနီၣ်လီၤ. အဆၢထီၣ်ဒဲး နံၤသံးလါသံး ဂဲၤယံာ်ထၣ်တၢ် ဝၤအထံးသံးလဖးယီၤ ဂဲၤလၢဆှါဒဲး ဂဲၤပျၢထၣ်ဝ့ၢ်ဒၣ်နီၣ်လီၤ. နံၤသံးလါသံးယံာ်ထၣ်တၢ် အဝ့ၢ်ဒၣ်သံးကဘၣ်ဖ့ၣ်ဝၤအဂၢၢ်အလၢ် ဂဲၤယံာ်ထၣ် ထီအဘၣ်လ့ဖ့ၣ်ဝ့ၢ်အလၢ်ယံာ်ထၣ်နးနးဒ်နီၣ်လီၤ. ခ့ၣ်လိာ်ခွံ ထီပဆါဆ့ၣ် စလၢပှံလၢထၣ်အီထၣ်ဝ့ၢ်ဒၣ် စလၢကဲထၣ်လန့ၢ်လၢဘၣ်နၢ်မ့ၢ်အကၠီ အဝ့ၢ်ဒၣ်သံးဘၣ်ဒၣ်ခီစံယၤ စလၢအယိာ်အါထၣ်ဝ့ၢ်ဒၣ်နီၣ်လီၤ. အံၤမွဲအဝ့ၢ်ဒၣ်သံးကဖ့ၣ်ဝၤလၢစသံယၤနၤသံးအဖၢတၢ် ဝၤအဒိလလၢ်ဘၣ်လလၢ်ဆ့ၣ် မွဲကဂၤဂီၤခွံအ့ ဘၣ်ကိးဂၤဒဲးအဂၢၢ်ဆ့ၣ် မွဲပကဲထၣ်စပျီပျီလီၤအ့ မွဲစလၢအယိာ်မွဲကအီထၣ်ဘိယီၤသိးအ့ ထီပအီပဒၢထၣ် ထံခၣ်ဆ့ၣ် မွဲကန့ၢ်ဝ့ၢ်ဂံၢ်ဂံၢ်ဘါဘါနီၣ်လီၤ. ဝၤအထံးသံးလဖးဆ့ၣ် ထီပဒၢထၣ်စၢး စယူၣ်ထွ့ပၢထၣ်စၢးလၢအီၤလၢဘၣ်ဆ့ၣ်နီၣ်လီၤ. လါနၤမုၢ်ဆါကနံၣ်ယီၤ ဝၤအထံးသံးလဖးနီၣ် အရ့ဒိၣ်ဘိသံးလဲနီၣ် ဘၣ်ကိးဂၤဒဲးသံယၤဝ့ၢ်ယိာ်အကၠီ ဝၤအထံးသံးလဖးနီၣ် ဘိကဂဲၤဃုထၣ်အါထၣ်အသိး ပကဘၣ်သၢလၢအါထၣ်ဝ့ၢ်လၢ ပကဘၣ်ယူၣ်ထွ့ပၢထၣ်ဆၢထီၣ်ထီယိာ်နီၣ်လီၤ. ထီဝၤအထံးသံးလဖးနီၣ် ပဖ့ၣ်ဒၣ် ဘိပစဘၣ်သးအကၠီ ဝၤအထံးပူၤလဖးယီၤ ဂဲၤဃုထၣ်လန့ၢ်ဘၣ် ထီဂဲၤဃုထၣ်န့ၢ်ဒၣ် မွဲအဒိလီၤအကၠီ အထံးသံးလၢဆှါဒဲး လၢသံးဝ့ၢ်ဒၣ်အါနီၣ်လီၤ. အံၤမွဲပကလီၤထဲဝၤအဂၢၢ်လၢခၣ်ထုးနီၣ် ပၢ်အၣ်ဃၣ်ဝၤအစကိးဘၣ်ကိးသံးလဖးနီၣ် လီၤထၣ်ဝ့ၢ်ဒဲး ဒုးဖျီထၣ်ထၣ်ဝ့ၢ်အရ့ဒိၣ်အဂၢၢ်လဖးနီၣ် လၢ ဝၤလၢ အသးထၣ်ဘၣ် 3 နံၣ်ဘျဲၣ်လဖးနီၣ် မွဲပကဘၣ်ဖ့ၣ်ခွံနီၣ်လီၤ. နံၤ ဝၤထံးလၢအသးထၣ်ဘၣ် 2 နံၣ်နီၣ် ထီဖ့ၣ်ခွံဘၣ်လၢဂ့ၤ. သၢ ဝၤအဂဲၤထၣ်လဆံးဒဲး ဝၤအရှး 25 ယၤဒုနီၣ် မွဲပကဘၣ်ဒုးဃုထၣ်အံၤကၢကၢနီၣ်လီၤ. လွံၢ် ဝၤအဒိလဖးနီၣ် ထီဖ့ၣ်ခွံဘၣ်လၢဂ့ၤ. ဝၤအထံးနီၣ် အံၤမွဲဖးဒဲးသးထၣ်ဂီၤမး ပကဘၣ်ဖ့ၣ်ပျၢခွံနီၣ်လီၤ. ယဲၢ် ဝၤဘၢထၣ်အလၢ်ဒဲးအဂုၤအဂၤလဖးနီၣ် အံၤမွဲပမိၢ်ဖ့ၣ်ခွံတၢ် လၢအယဲၢ်န့ၢ်ဝၤဘၢအဂဲၤထွံၣ်ထၣ်အလၢ်နီၣ်မး ပကဘၣ်ဖ့ၣ်ခွံနီၣ်လီၤ. ဃု ဝၤအထံးအဂၤဂီၤဒဲး အဂဲၤဃုထၣ်လနၢနၢနီၣ် ကနံၣ်ကစၢ်ဒဲး ကနံၣ်ဘျဲၣ်ကစၢ်နီၣ် ပကဘၣ်ဖ့ၣ်ခွံနီၣ်လီၤ. နွံ ဝၤအထံးလၢအဂဲၤဃုထၣ်အါနီၣ် ပကဘၣ်ဖ့ၣ်ခွံလနၢနၢ ဘိကဂဲၤဃုထၣ်အါထၣ်ဒဲး ကဂဲၤဃုထၣ်အသိးနီၣ်လီၤ. ဃိး ဝၤလၢအကဲလဖးနီၣ် ကျၢၢ်ပဖ့ၣ်ခွံနီၣ်လီၤ. ဘၣ်န့ၣ်လၢစွါဘိ ဝၤအထံးပူၤအသၣ် မွဲကဖျိထၣ်လၢစအလၢ်လၢပဖ့ၣ်ထၣ်လဖးနီၣ်လီၤ. ခွံ လါအ့ပြၢ လါအီးကထိဘၢ်နီၣ် ထီပဖ့ၣ်ဝၤလၢန့ၢ်ဘၣ်ဒဲး ပမၤပျၢဖှိၣ်ဝၤအထံးသံးလၢဖး လကျၢၢ်ဘၣ်လၢ လါလၢဖးနီၣ်လီၤ. လၢ 10 ဝၤအီသၢလၢသးအလၢနီၣ် ထီတလဲၤလၢဘၣ်စဖှိၣ်စဃၣ်ဒဲး ဖျၣ်လၢဘၣ်လၢဂ့ၤ. လၢ 11 ပကဘၣ်ဖိးထၣ်ဝၤအခၣ်ထံးလၢ စလၢဆၢလၢဘၣ်အဆၢအထၢၣ်နီၣ်လီၤ. လၢ 12 သ့ၣ်အထံးလၢအလၣ်အဂုာ်လၢစၢၣ်န့ၣ်လၢဖးနီၣ် ထီအလၣ်သံးဂုာ်လၢဘၣ်ဝ့ၢ်အထံးနီၣ်တၢ် ပလၢဖ့ၣ်ခွံဘၣ်နီၣ် မငၣ်ဝ့ၢ်ဒၣ်နီၣ်လီၤ. လၢ 13 အံၤမှဲၣ်ထီပဖ့ၣ်ဝၤအဆၢအထၢၣ်ဘၣ်တၢ် ဝၤနီၣ် ပဘၣ်ဖ့ၣ်ဝ့ၢ်အခၣ်ထံး ထီဖ့ၣ်ထၣ်ကဆိးဒၣ်ဘၣ်ယိၣ်နီၣ်လီၤ. ပကဘၣ်ဖ့ၣ်ခွံထံးထံးလၢ ဘိၣ်လၢအခၣ်ထံးနီၣ်လီၤ. ပဖျိဆူ ထၢဖဝဲမုၢ်ခွါထီလိာ် ပဖျိဆူယီၤအရ့ဒိၣ်ဘိသ့ၣ်လဲၣ် လၢဆၣ်ဘိသ့ၣ်လဲၣ်နီၣ် မှဲၣ်ပကသ့ၣ်ယၤလၢပသးဒဲး ပကဆီမီၣ်အဃၣ်စၢၣ်ထံထံဆးဆး လၢပစးအီၣ်မၢၤပၢဒဲး ပစန့ၢ်သးနီၣ် ဘိလလၢမးဘၣ်အသိး ပကဘၣ်ဖီၣ်ပဂၢၢ်ထၣ်ထၣ်လိာ်ဝံၤဒၣ်ကိးဂၤဒဲးနီၣ်လီၤ. မုၢ်တနံၤယီၤအဂၤ ပစၢဃိၣ်ထံးဃိၣ်ဒီးနီၣ် မှဲဝံၤဒၣ်ထၢယီၤလီၤ. အံၤကွံာ်ဘၣ်ထီဘိထံသိးထီအလိၤ မှဲနသံလၢဃ့ထၢၣ်ဘၣ်ဝ့ၢ်ဒီး ကစၢ်ယွၤအစၢၣ်ဆိၣ်ဂ့ၤဆိၣ်ဘှါ အစၢ်အံၤစၢ်ကွံ အစၢၣ်မုာ်စၢၣ်ဆူၣ် ကိးဒံကိးဂၤလၢစ့ၢ်န့ၣ်.